တီႈၸဝ်ႈၼႆႉ ဢၼ်ထိူင်းတၢင်းၼႃႇ။ ဢေႃႈ ၸႂ်ႈ။ ၼႆႉ ႁဝ်းဝႃႈၼႆႉ 18 မိၼိတ်ႉ မၼ်းပဵၼ်သင်။ ၼႆႉ 11 မိၼိတ်ႉ။